ဆရာမန်းတင်ရဲ့ဒုတိယအရွယ်စာအုပ်မှာရိုးမတောင်ကြီးစခန်းလိုအမည်ရတဲ့အကြောင်းအရာလေးကိုအပြပေးသွားမှာဖြစ်ပါတယ်။အခန်း1နေမင်းသည်ပူပင်းလှတယ်။တခါတရံအကြံမိုးရိပ်ကလေးများကြောင့်အေးတယ်လို့လူရှိတယ်။သွားရင်းလာရင်းရွာများရှိကျောင်းကန်ဆရက်များတွင်တက်ကြီးရွယ်ဦးများစုဝေးနေကြတာကိုတွေ့ရတယ်။ရွာထဲတွင်လည်းရေပတ်ကစားနေကြတဲ့ကလေးများကိုတွေ့မြင်ရတယ်။အကြံကြနေပါပြီတကား။ဒီတော့မှပင်နှစ်ဟောင်းကုန်၍နှစ်သစ်တို့ကူတော့မီကိုတတိပြူမီတော်တယ်။ကျွန်တော်ပေါ့ချောင်းရွာသို့တစ်ခေါက်ပြန်ရောက်လာတဲ့အချိန်မှာနှစ်ဟောင်းကုန်၍နှစ်သစ်ဆန်းနေပါပြီ။တို့ရွာကကျွန်တော်ရဲ့မိသားစုကိုတနေရာသို့ခေါ်ယူပြောင်းရွှေ့ရေးအတွက်စီစဉ်ရန်ရောက်လာခြင်းဖြစ်တယ်။ထို့အကြောင်းကိုတကြီးဦးသိန်းအားပြောသောအခါအတန်တန်တားတယ်။ဒီမှာဘာမှမဖြစ်နိုင်ပါဘူး။ရွာမယ်ကာကွယ်ရေးတွေဖွဲ့ထားပြီးပြီပဲ။ကျွန်တော်တို့အသက်နဲ့လည်းကာကွယ်ပါမယ်။ဦးသိန်းကဤသို့တာဝန်ယူတယ်။တို့ရာတွင်တက်မတော်ရဲဘော်များကမူပြောင်းရွှေ့ရန်တိုက်တွန်းနေကြတယ်။တနေရာတွင်ကြာကြာထားရန်မသင့်ဟုဆိုကြတယ်။ထို့ကြောင့်တညက်နေတွင်ကျွန်တော်တို့မိသားစုဟာကိုပိုင်လှဲဖြင့်ပေါ့ချောင်းရွာမှထွက်ခွာလာခဲ့ကြလေတယ်။လှဲမောင်းတို့မှလှဲကူတကြီးသားမောင်တန်းလှဲဟာပိုင်းမင်းတွေကြားထဲမှလဲလန်းအတိုင်းချောင်းနဲ့ရွာသို့ရှေးရှုမောင်းလာကြတယ်။လဲဘော်တွင်အရက်သားဝော့တက်မတော်ရဲဘော်နှစ်ဦးလဲပါလာတယ်။လက်နက်များကိုလှဲနံရန်အတွင်းဘက်ကောက်ရိုးထဲတွင်ဝှက်လာကြတယ်။တခါတရံရွာများကိုဖျက်လာကြတယ်တခါတရံလဲရွာကိုကွင်း၍မောင်းသွားရတယ်ကျွန်တော်တို့ချောင်းနဲ့ရွာသို့ရောက်တဲ့အခါ၎င်းကြော်ပါပြီတကြီးဦးမြတဲဟာကျွန်တော်တို့အတွက်အိမ်တိမ်သီးသန့်ရှင်းပေးတယ်ကျွန်တော်တို့ဟာခရီးပန်းပန်းနဲ့နှစ်နှစ်ချိုက်ချိုက်အိတ်လိုက်ကြတယ်နောက်တနေ့ညနေစောင်းမှာခရီးဆက်မီစိတ်ကူးထားတော့လဲဦးမြတဲတားတာနဲ့တညစ်ဆက်နားနေလိုက်ကြတယ်ဦးမြတဲကကျွန်တော်တို့မိသားစုကိုသူ့ရွာတွင်ထားခဲ့ရန်ပြောတယ်။အဆအဆစိတ်ချရပါတယ်လို့အာမခံတယ်။တို့ရွာတွင်ကျွန်တော်တို့အချင်းချင်းတိုင်ပင်ကြပြီးလက်ပံရေကျော်ဘက်သို့ခရီးဆက်ရန်ဆုံးဖြတ်ကြတယ်။နက်နက်စောစောတွင်ခရီးထွက်ရမှာဖြစ်၍ကောင်းကောင်းအိတ်မပြော။မောင်တန်းနဲ့ရဲဘော်နှစ်ဦးဟာအပြင်ကန်းတွင်တစ်ချောက်ချောက်နဲ့ချင်းကားလေးကြိုက်တယ်။၎င်းကျော်လောက်ချောင်းတစ်ဖက်ကန်းစီမှလဲတံတွေလိုလိုကြားရတယ်။လူတန်းတဲ့တဲ့များကိုလည်းမသိမကွဲကြရတယ်။ခဏကြာတော့ဦးမြတဲရောက်လာတယ်။ညို့မင်းညို့မင်းဦးမြတဲဟာအိမ်ပေါ်တက်လာပြီးကျွန်တော်ကိုနှိုးတယ်။ကျွန်တော်လည်းအိမ်ရာမှလူလဲထားတယ်။ဟိုဘက်ကမ်းမယ်ဂျပန်တွေရောက်နေတယ်လို့ပြောတယ်။ကျွန်တော်ဇနီးနဲ့ရဲဘော်များလည်းနှိုးလာတယ်။ရုတ်တရက်ဘာလို့ရမှန်းမသိဖြစ်သွားတယ်။ချောင်းနဲ့ရွာကဘယ်လာဝိုင်းနေသလဲ။ဂျပန်တွေရွာထဲဝင်လာပြီးတိမ်တဆင်းမှွေကြနှောက်ကြတော့မလား။ကျွန်တော်ဟာအိမ်နောက်ဘက်ချောင်းတစ်ဖက်ကန်းကိုလှမ်းကြည့်တယ်။ချောင်းထဲမှာရေအနေငယ်သာရှိတယ်။အလွယ်တကူကူးလာနိုင်တယ်။လာစန်းကာစဖြစ်၍၎င်းကျော်တွင်လာရောက်မရှိတော့ကြဲရောင်မိမ့်မိမ့်မှာလှုပ်လှုပ်မဲမဲသဏ္ဍာန်များကိုသာမသိမကွဲမြင်ရတယ်။လဲပြင်လိုက်ရမလား။လဲမောင်းသူမောင်တန်းကပြောတယ်။ဂျဲဘော်နှစ်ဦးဟာတနက်ကိုစီနဲ့အစင်သင့်ဖြစ်နေကြတယ်။နေပါဦးကြည့်သေးတာပေါ့လို့ကျွန်တော်ကပြောတယ်။ဒီလာတာတော့ဟုတ်မယ်မထင်ပါဘူး။တနေရာရာသွားမလို့နဲ့တူတယ်လို့ဦးမြတဲကထင်ကြေးပေးတယ်။သူထင်တဲ့အတိုင်းမှန်ပါတယ်။ခဏကြာတော့အနောက်ဘက်သို့ရွှေလျားသွားသောလှဲရိပ်လူရိပ်များကိုတွေ့နေရပါတယ်။ကျွန်တော်တို့လည်းအာယုံချက်တွန်ချိန်တွင်လက်ပံရေကျော်ဘက်သို့ထွက်လာခဲ့ကြလေတယ်။မနေ့ညကသာဆိုဒီကောင်တွေနဲ့လမ်းမယ်ပတ်ပင်းတိုးမှလို့ရဲဘော်တဦးကဆိုတယ်။အဲ့ဒီလိုသာဆိုရင်ကျွန်တော်တို့တော့မတတ်တာဘူး။အခြားတစ်ယောက်ကမှတ်ချက်ပြုတယ်နေ့လေလောက်မှာဂျပန်တက်ကြီးမိုးညိုကိုဝင်းမွေသွားတယ်တဲ့အခန်းနှစ်လက်ပံရေကျော်မှာ၃ရက်နားနေကြတယ်တနတ်တရားရထားတဲ့ရဲဘော်ရဲညွတ်တက်သားမောင်ကျင်အားအနီးအနားရွာတွင်ရောက်နေတဲ့ဒေါက်တာဒေါခင်ဥကိုခေါ်၍ကုသရတယ်ထို့မှတဆင့်အုပ်ဖို့အနီးပြန့်ကြီးရွာတကြီးဦးစိန်ရဲ့နေအိမ်သို့ကျွန်တော်တို့မိသားစုရောက်လာကြလေတယ်နောက်၃-၄ရက်ကြာတညက်နေတွင်မိုးကျော်ညွတ်နဲ့ရဲဘော်၃ယောက်ကျွာတို့ရောက်လာကြတယ်။ကဲခྱི་ထွက်ရလိမ့်မယ်ပြင်ပေတော့လို့ဘိုကျော်ညွန့်ကခྱི་ရောက်မဆိုင်ပြောလိုက်လေတယ်။ဘိုချစ်မြိုင်ထံမှရဲဘော်တယောက်လဲသူတို့နဲ့အတူပါလာတယ်။မဟာမိတ်တပ်သားများနဲ့
啊，啥对呀？比皮皮，人那看样米椒面，家罗米皮椒，人那面油盐，面松来拉些罗椒，是大落雨，表家来的。今朝嘞，阿爷晚大病，都拢来来把拉给来的。我叫你，今朝嘞，也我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 大病，都拢来来把拉给来的
ီကိုစားပြီးခြေတောက်ချကြတယ်။နနမိုးလင်းလျင်ကိုင်းကြီးရွာသို့ရောက်တယ်။တိုရွာတွင်ခိတ္တနား၍လဲပြောင်းစီပြီးဆက်လက်ထွက်ခွာကြရာဂျိုးကိုးပင်ရွာသို့နနရှစ်နာရီခန့်တွင်ရောက်ကြတယ်။ကျွန်တော်တို့ဟာတကြီးအိမ်တွင်ဝင်ရောက်နားနေကြပြီးကိုင်းကြီးမှလဲကိုပြန်လွှတ်လိုက်လေတယ်။တကြီးဟာကျွန်တော်တို့အားတော်လှန်ရေးသမားတွေမှန်သိတယ်။သူဟာတော်လန်ရေးသမားများအပေါ်စေတနာထားသည်သာမကအကင်းပါသူလည်းဖြစ်တယ်။ကျွန်တော်တို့အားသမင်းပွဲရှေ့ရောက်တွေးမွေးဧည့်ခံတယ်။ကျွန်တော်တို့လည်းတကြီးတဲခင်းတဲ့နနက်စာကိုငိန်ရှက်စွာသုံးဆောင်ကြတယ်။ဝမ်းပိုက်ပြည့်သောအခါအလှဲ့ကျကင်းချပြီးတရေတမောအိတ်ကြတယ်။တကြီးဟာကျွန်တော်တို့ကိုအကဲခတ်နေဟန်ရှိတယ်။ချင်းချမ်းလုံကြီးချင်းချမ်းအင်းကြီးဝါဖတ်အုတ်ထုတ်ဆောင်ထားသောကျွန်တော်တို့ကိုမြင်မှုသလိုလိုရှိတယ်လို့တွေးနေဟန်တူပါတယ်ချွေးတက်ဆူဆောင်းသောအခါတိုင်းအရှိပိုင်းမြို့နယ်မှတကြီးများဟာအုတ်ဖို့တွင်လာရောက်ပေးသွင်းခဲ့ရတယ်ဒါကြောင့်တကြီးဟာအနောက်ပိုင်းမြို့ပိုင်းကျွန်တော်ကိုမြင်မှုတွေ့ဘူးနေတယ်တကြီးမင်းဘာများသတင်းထူးသေးတယ်လဲကျွန်တော်ကသူ့ကိုအကဲပြန်ခတ်ရင်သူစီစဉ်ပေးတဲ့လဲပေါ်တက်မီအပြုတွင်မေးလိုက်တယ်ဘာမှတော့မထူးပါဘူးတောင်ကြီးဘက်ကတော့လေရင်တန်တွင်ညတိုင်းလိုလိုကြားရတယ်လို့သူကဖြေတယ်။ဘာလေရင်မြန်တွေတဲ့လေ။အင်္ဂလိပ်လေရင်မြန်တွေနေမှာပေါ့။ဂျပန်မဲလေရင်မြန်မှမရှိတော့ပဲ။ဘာလာလောက်တာတဲ့လေ။လေထီးတွေနဲ့လက်နက်တွေချပေးနေတယ်ပြောတာပဲ။ဒီလိုဆိုဘယ်နဲ့လုံးမလဲ။တော်လိုင်းရဲ့အတွက်ကောင်းတာပေါ့။ကျွန်တော်ဟာဘာမှဆက်မပြောတော့ပဲ။လဲပေါ်တက်လိုက်တယ်။ကဲ။တကြီးမင်းသွားအောင်မယ်နော်။ကျေးဇူးတင်ပါတယ်။သူနှုတ်ဆက်လိုက်စဉ်လဲဆထွက်တော့မှအနီးသို့ကြ བྱ ာကတိကတ်လာပြီဟောဟောအခုမှပေါ်တော့တယ်သိပြီသိပြီအနောက်ပိုင်းမြို့ပိုင်းမဲလို့လက်ညိုးထောင်ကပြောလိုက်တယ်လဲဟာစောင့်ထွက်လာတယ်တကြီးမင်းလူမနေပြီဘိုကျော်ညွန့်ကအော်ပြောလိုက်တယ်သူသည်ရက်၍ကျွန်တော်တို့လဲကိုမျက်စိတစုံပြုံးမြုံကြီးကြည့်ရင်ကြံရစ်လေတယ်အခန်း3တနာကြီးကြော်ကြော်ခန့်သွားမိတဲ့အခါဝိုင်းရွာသို့ရောက်ကြတယ်ကျိုးကိုပင်ရွာမှလဲကိုပြန်လှုပ်ပြီးခြေချင်းခရီးဆက်ကြတယ်။တနာဤကန့်ရှောက်မိသောအခါရိုးမတောင်ကြီးတွင်ရှိသောချောင်းဆောက်ရွာသို့ဝင်ကြလေတယ်။ထိုရွာတွင်တပ်စခန်းချလျက်ရှိသောတပ်မတော်ရဲဘော်များကိုတွေ့ရတယ်။သူတို့သည်ကျွန်တော်နှင့်ရဲဘော်များကိုအာရဝန်းသာခရီးဥကြုံပြုတ်ကြကုန်တယ်။ရဲဘော်တို့ဟာတော်လန်ဤစကလေးကကွဲကွာသွားခဲ့ကြတယ်။ယခုပြန်လဲတွေ့ဆုံတဲ့အခါဖလဲတကင်းအပြန်အလှန်အော်ဟစ်နှုတ်ဆက်နေကြတယ်။ချောင်းဆောက်ရွာတွင်ခိတ္တနားနေပြီးနောက်တောင်ကြားလမ်းများအတိုင်းရှိုးများကိုဝင်ငါထွက်ကာနဲ့တောင်ပေါ်သို့တက်လာကြတယ်။လမ်းခရီးတွင်တောင်ပေါ်ကဆင်းလာကြတဲ့တော်လှန်ရေးရဲဘော်များကိုတွေ့ရတယ်။သူတို့ဟာစတင်းကန်းများကိုလေထီးကျိုးနဲ့တိုင်းကလွှဲထားကြတယ်။ရန်တောင်ကတ်များကိုခါတွင်ထိုးထားကြတယ်။စတင်းကန်းကိုပထမဆုံးအချိန်မြင်ဘူးတဲ့ကျွန်တော်တို့အဖို့အထူးအဆန်းဖြစ်နေပါတယ်အချို့လဲရန်တောင်တစ်တာများကိုထန်းဆင်းလာကြတယ်အချို့လဲဆက်တနက်ကိုထန်းပိုးတည်ယူလာသူများကိုလည်းတွေ့ရတယ်ခမားတို့တရက်နောက်ကျသွားတယ်မနေ့ညကပဲလေထီးတွေနဲ့ပစ္စည်းတွေရောလက်နက်တွေရောချပေးသွားတယ်ဒီနေ့ညကဒီမဲ့ပွဲတော်ကြီးပေါ့ကျွန်တော်တို့ကိုလမ်းပြရင်ချောင်းဆောက်မှလိုက်ပါလာတဲ့ရဲဘော်ကပြောပြလေတယ်နေရတော်ဆောင်မှစခန်းသို့ရောက်ကြတယ်ကျွန်တော်တို့အဖို့ပင်ပန်းလာခဲ့သမျှစခန်းမြင်ကွင်းကိုတွေ့လိုက်တာနဲ့တမဟုတ်ချင်းပျောက်ွယ်သွားကုန်တယ်။အေးမြကြည်လင်သောစမ်းချောင်းကလေးဟာတောင်ပစာကလေးပေါ်ရှိစခန်းကိုရစ်ပတ်စီးဆင်းနေတယ်။ဘကိုးယိုးမဤတောင်ဆွေနှင့်တောတောင်တို့သည်စခန်းကိုအကာအကွယ်ပြုထားကြတယ်။ပြည်ရင်းပြည်ပစခန်းများနဲ့ဆက်သွယ်နိုင်ရန်စီစဉ်ထားတဲ့ကျိုးမဲ့ကျေးနံအဆောက်အအုံငယ်ကလေးများလည်းရှိတယ်။လေထီးနဲ့ချပေးလိုက်တဲ့ပစ္စည်းများကိုစည်ရင်းလုံနေတဲ့ရဲဘော်များကိုတဲငယ်တစ်ခုအတွင်းမှာတွေ့မြင်ရတယ်အချို့ကအခြားတဲတစ်ခုတွင်
ตอนนั้นเย่เย่บอกมีอะไรด้วยอินจีช่วยเลยที่สามยาโก้แต่งทัวร์ยูพี่ต้องนี่จ้าเลยแต่พี่เสียใจด้วยมามูบุ๊ชิมยังฮะเขายังมีบางจีโก้สบายตะคุบว่าพี่อ่ะตัวเองมีเนี่ยเสกของสามยาเนี่ยเสียกี่สามยาโก้สวยนุ่ยนี่เลยสามโมงสี่นี่จริงๆเนี่ยยันนับผิวอันยูตาจีมีฮะมีบางอันนี้ด้วยเช่นเลยป่าวเองสวยนุ่ยนี่จ้าเลยอู่ไอ้ตัวยาดีพี่ตะพี่ตัวรู้เอกขนาดก็อัตบ้างก็ เวลาเจ้าท้าทอจ้าเจ้าแบบมีอาบมาไม่ทุเรียนมีอาเทน่าปอนี่เลยตัวรู้ฮะเลทีเนี่ยชอบไปเลยเด้ปลีกก็ลงจีกว่าจีมีอาโก้กูอยู่กายาวัดทับไปกับแบบปัดท่าจ้าเลยตีเท่ากันเว้ยตัวรู้มาช่วยตลอดลงพี่นี่เลยจันนารู้ตัวรู้อันนี้ตัววันละเด็กค่ะยังลงพี่อาจีรู้กันเลยกันเลยเนี่ยพอยูเสียงเปียงสัวจู่จู่จ้าเลยโทรสักครั้งหนึ่งเลทีจะพูดน่ะพูดสิ่งนี้จ้าเลยจะพูดกู เมจ้าฮู้ก้าข้างสังเวยอาชาจะพูดกูเมจ้าเฮรินแตงอ่ะข้างสังเนี่ยจะพูดสิ่งเดียวเรื่องอาอุจิสิยาพม่ากับเชียงกันยังสาเรตันยังนามยาเล่ป่าวเนี่ยจะน้อยคุติมันมีนิดูมาตายาวรีมาโกเต็งมังพี่เต้เลทีจะพูดมีฮะโจมาเสบะตางูมิวผิวเดียดตาตัวไอตางจีสิตอนนั้นสักคำยาเรื่องเสงเกจ้าเลยทัวพูดมีอันนั้นมาตายาวรีขยายเนี่ย อินเสียงขยายอันตัวอตีดีดาวเองอยู่ยามเมจ้าหูอพยพเนี่ยเมจ้าเฮรินแตงพูดกูบุ๊ชิมยายเนี่ยตะเคียนเขียวนู่ก้าโจมากูพี่จ่อตัวยาวขาตายาวรีขยายประตูข้อลาเกจิมพี่เต้ทศกัณฐ์เว้ยวันนี้เวทเรื่องอุจจาระเลยยามาปีเรื่องตอนนั้นยังลงงานยากูสังเวียนเอ็นี่ยาปีเรื่องเว้นตะคุมาตอนนั้นยังเย่บอมยาเรื่องอตีดีพี่ทั่วขวาจ้ายาวเว้ยตะเคียนบูบูบาเต้อันตา กูสาวอู่ไม่รู้ไล่ไปเลยยังฮะกูเองมาอัดจุ้ยมีหลังพี่จ้าดีอาจารย์พี่เต้เชื่อว่าต้องมุสลงยามาลุลัยยี่ตัวตัวรู้อีอัตมียาโก้สตรีตัวจ้าเลยทอดเรียนจ้าสักครั้งตะคุลงใส่มาเก่าพี่นี่จ้าเลยอยู่จมีอาพี่นี่จ้าเลยตัวยาเรนดาวงสีดีสังยาพูดสีดีมียาโก้สั่นละสังยาจ้ายาเลยเลยบุ๊ชิมยังอ่ะตายาวรีขยายอัดจุ้ยดาวงอยู่ยามเมอพูดกังซังเมจ้าหูเนี่ย จันโอ้อาไม่สบายเลยตัวฮะจันโอ้กูเลยตั้มรอมาอายาสีตัวอู้ลูกเป็นเทนี่เลยบุ๊ชิมยังอ่ะโยบายตัวอู้พี่จังพี่อพยายะเนี่ยเว้ามาลูเรเลยตอนนั้นยิ่งไม่ปาดลาลูเมจ้าหูก็ไม่เลยจันโอ้ก็ที่ตอนนั้นยิ่งไม่จันโอ้รู้ลูกเว้นนั่นรีดเป็นเพ่กามเลยแต่พี่ลงป่าวเนี่ยจังดูเลยตั้มรีแล้วตั้มรีเจ้านารีสีเดรีอาลงตั้มรอเนี่ยปูบางปีสีดีลงสาวยันนี่จ้าเรลูกจันโอ้ก็พี่อพยายะ ตัวน้าโอ้ชิมยังอ่ะจันนารู้จ้ะแล้วนักเขียนมีเจ้ามียาโก้เสียงเลวอยู่ค่อยไปเลยแต่งตัวต้องอยู่นิมยาโก้เลยแต่ใส่ดูมียาก็เปียเลยสั้นแต่เปียใครเนี่ยช่างสาวสักคนหนึ่งจันนารู้ตัวนี้เอจ้าเลยแล้วตอนนี้นั่นน่ะสาวสาวเองจันนารู้จ้ะค่อยไปต่อแล้วนักเขียนมีเจ้าสีตัวสาวสามยาเอาไว้เถอะเลทีไปสาดิมยาโก้เตยอยู่ไปตอนเจ้าตัวเสียงเกจ้าเลยช่างสาวอยู่ตัวยาวเลย จะนอนรู้ได้สิบ่เรียนเตียนเลยสั่นละทุกขวาลาเกจ้าเลยจะนอนรู้ได้ดูโบเมเน่เย่บ่ต้องเลยปาลาเลยแต่จะมูอยู่ตรงแค่ตะเพียช่วงนี้ยามยาเรียนช่วงทุนนี้เลยเลี้ยงน้องแค่ยามมีเจ้ามียาเจ้าสิมียาโก้เลี้ยบ่เรียนมูมาอังเตียนท่าตัวจ้าจวนนักกามาแต่อาแค่วิโยนี่ใจยัยแต่ข้าเตียนช่วงยูนุ่นนี่นี่ตัวจ้าแต่นักกูจีเน่เชี่ยจีนสาวลาดูจะนอนรู้ได้ดี วันวิ่งต้องจ่ายยังปะเขาหนุ่ยเนี่ยวันวิ่งมาจ่ายยังเขาไม่เอ็ดแต่มียาเรียนเลยจวนนักเก่ามันในมันเนี่ยพี่หนุ่ยจะนอนรู้เย่บ่เรียนวันกูก้าเลี้ยงกูสวยจ่ายยังเลยต้องจ่ายยังเลยวันวิ่งตัวยาวตัวขาจวนเลี้ยบ่มาพี่สิมียาโก้เว็บบงจ้าหน้าเลี้ยต้องสีบ่เรียนเพื่อเต็มจ้าปีลูเรียบ่เลี้ยจ้าสีก้าขยิสจ่ายวันวิ่งมาทั่วลาเกจ้าตัวเลี้ยต้องสีฮะโจโก้เป็นเรียนมันน่ารู้เบ้ สัตว์ทั่วไปยาการจีวัดตัวมันเตจิงเราตัวยาวจ้าเลยทุกอย่างเลยวัดตัวยาวทำยังก้าอายาวันตานั่นน่ะสาวกูสีมันก็จุ้ยมวยเอกันจ้าเลยจันนารุเนี่ยปลาลาเลยสีตัวบุ๋อชั่วกูเผาจ้าเลยนั่นน่ะสาวเนี่ยยันนิสาวกูทับเอาเนี่ยสาปีร้านเลยขึ้นทำยังน้าวีเลี้ยมยาเลยทั่วจ้าเบียร์ยาแต่เขาเล่าตัวร้อนเสียงยาวอันนี้ตัวยาวละจ้าเลยปีแล้วมาจีเนี่ยนิกันนิบาวีเชื่อมาเก่งชาปีแต่ยุ่ยยุ่ยละจ้าเลย
ดูย้อนหลังนัดด้วยว่าอะไรเว้นตรงไม่จะเป็นเรื่องเล่นด้วยอาจจะเส้นมาขนาดจะนอนรู้ฮะเลี้ยงเว้นอะไรเว้นเล่นยังยากค่ะคิดถ้าหน้าอยู่เองเช่นนี้ก็เล่นหลานนี่จ้าเลยพอเช่นเว้นปีแล้วมาจีบอเรนยี่บ้านมาหมดตัวกามยามีสองพี่แต่ดีดันจีเอาผู้ตาสองประตูช่วยเลี้ยตัวหลานนี่ได้ก็ตัวใหญ่ทอมีสองนั่นจีฮะฉันคงประตูมาตัวไป ใช่ไหมงูแลมประตูกลัวเห็นตัวนี้ใช่การีเต็มยาวกันละที่กองนี้ต้องยิ่งกระโดดไม่เท่เนี่ยจะน้องก็ไม่ใช่ผิวเลยมีที่กองนี้สกุลยาวีโอ้เจ้าหนุ่มอาเทียนจะไปเลยเชื่อไปอยู่อะไรรอน้าอุ่นออกมาไปจะน้องฮะกลัววิสุยนี่บ้างเลยโอ้เจ้าหนุ่มฮะอาจารย์จะเอาเส้นสานี่จะน้องรู้ที่หลังอาเป็นใครจ้าสุเชื่อไปต้องจีอยู่อะไรไหมจะน้องเยาว์รีเลยสิเด จะนอนรู้เล่าเสียเรื่องย้ายสิเดจ้าเรื่องเมย์ที่กองนี้มันไม่ใช่ในอังเล่ก้าวไปยามเมย์ขมยารู้ผมยังรู้เพื่อกะมีอะไรนั่นเอาไปใช่ไหมเล่าเสียสิเรื่องใดจีเล่าจะไปรอรู้โอ้เจ้าหนุ่มอ่ะพี่เลยจะนอนรู้ฮะเลี้ยงเว้นเนี่ยเว้ยแล้วนักเขียนมีเจ้าเนี่ยพี่สิมีอะไรก็เข้าใจเลยโอ้เจ้าหนุ่มอ่ะตัวอยู่ไม่พี่สิมีอะไรก็เลือดสีบ่ตีดันเต้นเนี่ยขมยาไปตัวมาเลยจะนอนก็พี่สิมีอะไรเต็มปีตัวขามีเลย อ่ะคุณไม่ลาจิวตัวไหมไอ้นี่น่าจะไว้กับเยาวรีอุสุบีที่เล่นนัดวิ่งกันแต่ของเต็มไปไหมปีรอสู้ลาเรงอ่ะปูเรือเล่นเล่นตลอดใจยามไหมใช่ยามมาเวลูโอ้เจ้าหนุ่มอ่ะใส่อาทัดตันสวาพี่เลยเต็มยาวแล้วจอยแต่ที่เนี่ยจอยอ่ะที่กองนี้ตันนี้ยังก็ช่างได้ไหนเนี่ยเล่นนัดวิ่งเลยปาร์โรที่ท่านอ่ะจะน้องอ่ะพี่เลยให้สามสี่วาวูยินสายตัวเองอ่ะใช่ยังบอกทำยารู้เลยเยี่ยนมาจีกับพี่เองที่ท่าอ่ะ ผู้เจ้าหนุ่มอ่ะสูเลยแกตัวไม่เบี้ยวน่าดูจะตีระเบ้าลูกผู้เจ้าหนุ่มอ่ะนุ่งเสื้อตัวเนี่ยเจ้าตัวอู้ฮะเสียบตัวมองตัวเลยเล็กกว่าเชียงยันเลยชอบแบบตัวกูแต่จวนจวนนิ่งอ่ะไล่ป่าตัวจ้าเลยเจ้าหนุ่มฮะแต่พี่วิ่งอ่ะเจ้ายังมองมัวมัวเอาด้วยเจ้ากวยตัวเดียที่ผู้เจ้าหนุ่มอ่ะเพื่อกูเหนียวจีนี่จ้าเลยแกตัวจ้าสูผู้ไม่อีกแต่ไม่ใช่เด้ จะนอนรู้เล่นนั่นสิฮะอันนั้นประตูเคยสักแค่จ้าเลยแกยังบอกเนี่ยเสียก็ตอนนี้เฮ้ผมเองอ่ะไม่ไปเลยผมเองจะนอนเนี่ยเสียก็ต้องหาแต่ที่เล่นมันลุ้นเสียไปเล่นเอามากันไหลลาจ้าเลยเสียมันจริงเหรอทุกที่อายุสาวมาชูมาตั้งใจสักครั้งลูกมีอะไรจะอย่างนี้ที่นี่มาเป็นพิเศษมีเพียบเลย